ଆରେ ସୂର୍ଯ୍ୟୋଦୟ ଦେଖି ପ୍ରକୃତି ହସଇ। ଏ ପିଲେ, ଆରେ ଉଲ୍ଲୁକର ଦୃଷ୍ଟି ଏ ପିଲେ, କବି ପ୍ରମାଣ କଲେ ଆଜ୍ଞା ମାନେ। ହଁ। ହେ ମୋର ବିଦ୍ୱାନ ମଣ୍ଡଳୀ, ହେ ମୋର ଜ୍ଞାନୀ ମଣ୍ଡଳୀ, ହଁ। କବି ଗୁଟେ କଥାଟେ ଲେଖିଲେ। ହଁ, ହଁ। ମହତକୁ ଏକା ମହତ ଚିହ୍ନଇ, ଇତର ତହିଁକି ଅନ୍ଧ। ସୂର୍ଯ୍ୟୋଦୟ ଦେଖି ପ୍ରକୃତି ହସଇ, ଉଲ୍ଲୁକର ଦୃଷ୍ଟି ବଦ୍ଧ ବୋଇଲା। ମହତ ଲୋକକେ ଆଜ୍ଞା ମହତ ଲୋକ ହିଁ ଚିହ୍ନସି। ଖରାପ ଲୋକକେ ଖରାପ ଲୋକ ହିଁ ଚିହ୍ନବା। ହଁ। ସାଧୁ ସଙ୍ଗତରେ ସଙ୍ଗୀ ହେଲେ ଲୋକ ଆପେ ସାଧୁ ହୋଇଯାଏ। ହଁ, ହଁ। ହୀନ ଜନ ସଙ୍ଗେ ମିଳାମିଶା କଲେ ହୀନ ବୁଦ୍ଧି ସିନା ପାଏ। ଯେତେବେଲେ ସକାଲ ପାଏସି ଆଜ୍ଞା, ହଁ। ସୂର୍ଯ୍ୟ ଯେତେବେଲେ ଉଦୟ ହେଇଯାଏସି, ହଁ। ମାନେ ପ୍ରକୃତିଟା ହସି ଉଠସି, ଫୁଲ ଫଲ ପୁଷ୍ପ ସବୁ ହସି ଉଠସି। ହଁ, ହଁ। ହେଲେ ଝନକର ଆଁଖଟା କଣା ହେଇଯାଏସି ବୋ ପିଲା। ହଁ। କାର ଆଁଖ ବୋ? ହଁ। ସେ ଜନକ ହେଲା ପେଚା ରେ ପିଲା। ହଁ। ପେଚା। ଦୁନିଆନୁ ସଭେ ଶାନ୍ତି ଥିସନ୍। ହଁ। ଯେତେବେଲେ ସକାଲ ପାଇଯାସି, ଜନକର ମନ ଶାନ୍ତି ହେଇଯାସି ଆଜ୍ଞା, ସେ ଜନକ ହେଲା ପେଚା। ପେଚା। ହଁ। ସଭେ ସଂସାରର ସଭେ ଶାନ୍ତିଥି ରହେବେ। ହଁ। ସେ ବିଚରା କେନ୍ ଜନ୍ମଟେ ପାଇଛେ ଯେ ସେ ତାର ଜୀବନଟା ଖାଲି ଅଶାନ୍ତି। ଅଶାନ୍ତି। ଯେ କବି ଗୁଟେ କଥାଟେ ପ୍ରମାଣ ଦେଇଛନ୍ ପିଲା। ହଁ। କାଁ ବୋଲୁଛନ୍? କାଁ ବୋଲୁଛନ୍? ଅତି ଭଲ ନୁହେଁ ଚବର ଚାବର, ଅତି ଭଲ ନୁହେଁ ଦୁବ। ଦୁବ। ଅତି ଭଲ ନୁହେଁ ବରଷା ବାଦଳ, ଅତି ଭଲ ନୁହେଁ ମେଘ। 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 କେରକେଚା ଟୁଣେ ପାନ ପସଲା, ପାନ ବଏଲା ମୋର୍ ଜାତ ଗଲା। ଛଟା ପାଉଚ ଯଦି ଜଣେ କୁଟାନ ଦେଇଛେ, ସେଟାକେ ଯେତେ ମିଠା ପାନ ଦେଲେ ହେଲେ ତାର ଗନ୍ଧି ଯିବା? ହଁ। କାକଣା ବଜଉଛୁ, କାକଣା ଗାଉଛୁ, ତୋର ମନକେ ନିଜେ ପହଲା ତୁଇ ନିଜେ ଠିକ ହ। ହଁ। ତାରପରେ ତୁଇ ମତେ ମାନିବୁ ଯେ ପାଞ୍ଚ ଲୋକ ତତେ ଭଲ ବୋଲବେ। ଭଲ ବୋଲବେ। ଘରୁ ଆମେ ଚପଲ ପାସରି ଗଲେ ଚଲବା। ହଁ। ଡଟ ପେନ୍ ପାସରି ଗଲେ ଚଲବା। ହଁ। ଚଲବା। ତୁଇ ଯଦି ଘରୁ ପେଣ୍ଟ ପାସରି କରି ପଲେଇ ଯିବୁ ବୋଲେ ଫିଲ୍ମ ଶେଷ ନାଇଁ ହେଇଯାଏ ଭାଇ। ହେଇଯିବା। ହଁ। ମାଙ୍କର ଗୁଟେ ବନ୍ଦନା ବାଦ୍ୟଟେ ପରିବେଷଣ କରୁଛେ ବୋଇଲେ। ହଁ। ଚଂ ଚଂ ଚନ୍ଦ୍ରହାସା ଚକିତ ଚହଚରା। ହଁ। ଜୟ ମା ସର୍ବମଙ୍ଗଳା ବୋଇଲା। ହଁ, ହଁ। ଦୁର୍ଗେ। ଇ ଶ୍ଲୋକଟା ଆକ୍ଚୁଆଲି ପର୍ସନାଲ କବି କିଏ ତୋର ଲାଗି ଲେଖିଛେ? ହଁ। କି ଆକ୍ଚୁଆଲି କେନ୍ ବହିଥି ଅଛେ ଭାଇ ଇ ଶ୍ଲୋକଟା? ହଁ, ହଁ। ଦୁଇ ଧାଡ଼ିଆ ଶ୍ଲୋକଟେ କେନ୍ କବି ଲେଖିନେଲା ଆର୍ ତାର ଆରେ ଧାଡ଼ିକେ ନିଜେ ସୁସାଇଡ କରିନେଲା କେ ସେ କବି? ହଁ, ହଁ। ଦୁଇ ଧଡ଼ିଆ ଶ୍ଲୋକ ମିଲଥିସି। କି ତୁଇ ନାଇଁ ଜାନେ ବୋଲିକରି ହେନ୍ତା ଦୁଇ ଧାଡ଼ିଆ ବହି ଘିନି ଆନିଛୁ ଭାଇ। ହଁ, ହଁ। ଭଲ ଭାବେ ଶ୍ଲୋକ ପଏଣ୍ଟ କରବାର କେ ଚେଷ୍ଟା କର, ତାରପରେ ଇନୁ ଆସିକରି ବ୍ୟାଣ୍ଡ ପାର୍ଟି ବଜାବୁ। ବଜାବୁ। ତୁଇ ତ ପହଲା ମାଇକ୍ରୋଫୋନ କେ ଯେତକିଟେ ଥୁକ ଛିଚରଉଛୁ ଯେ ମଲା ସେ ମାଇକ ବାଲା ଏଟା। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଚଂ ଚଂ ଚନ୍ଦ୍ରହାସ ଚକିତ ଚହଚରା ଚାଚରା ଶୁଭ୍ର କେଶା। କେଶା। ମାଧବ ଭାଇ, ଶୁଣୁତା ଶ୍ଲୋକ। ହଁ। ଜଂ ଜଂ ଜଗତ ମାତ ଜଗତ ଜନହିତା ଯୋଗିନୀ ଯୋଗ ରୂପା। ଯୋଗ ରୂପା। ଡଂ ଡଂ ଡିବି ଡିବି ଡମ୍ବରୁ ଡାକ ହାକ ପ୍ରହାକା। ପ୍ରହାକ। ରଂ ରଂ ରକ୍ତ ବର୍ଣ୍ଣଂ ରୁଧିର ମଣିମୟା ପାତୁ ମାଂ ଦେବୀ ଦୁର୍ଗେ। ଦେବୀ ଦୁର୍ଗେ। ଏକଲା କାଣା ଇ ଶ୍ଲୋକଟା ମୋର୍ ଲାଗି ଲେଖିଛେ ବାଲ ଭାଇ? ଚାର୍ ଦୁଇ ଧାଡ଼ି ଖାଲି ଯେନ୍ଟା। ହଁ। ଓ ଗ୍ୟାରେଣ୍ଟି ମାଲି। ହଁ। 15 ଥର ଗାଁ ଖୁଲ। ହଁ। କେତେବେଲେ ତୋର ଗରିଆ ନା ପୁରବା? ହଁ। क्या बात! ଏକ୍ସଟ୍ରା ଗୁଟେ ହେଇଯାଇଛେ ବାଗି ଲାଗୁଛେ ନା ତୁମ ପଡ଼େ। ହଁ। ଓଭରଡୋଜ କାହିଁ ତୁମ ପଡ଼ବା ବୋ? ହଁ। ହେତେ ଲାଗି ମନ କହେ ଚେତା ପୁରୁଷ କେ। କାଁ ବୋଲୁଛେ? ଏ ପିଲେ, ଏ ପିଲେ, ଆରେ କିଏ ସେ ଦେଲା? ଆରେ କାଁ ବୋଲି ଦେଲା ତୋର ନାଁଟା ଲାଲଟିନ ରେ, ଏ ମାଧବ? ତୋର ଲାଲଟିନ ତ ନାଇନ ସେଟିଂ କରୁଥା ଫିଟିଂ। ବନିହାନ କରଲ ମେ ନେଇଛୁ ବାଗି ଲାଗୁଛେ, ଭଗ ଭଗେଇ ଯାଉଛେ ତୋର ଲାଲଟିନ। ଓର୍ଛା। ଇଟାକେ ତୁମ ପଡ଼ ହୋ, ନାହେଲେ ଏକଲା ଯଦି କରବା ବେଲେ ଆମେ ତୁମ ପଡ଼ୁଛୁ, ନାହେଲେ ତୁଇ ପିରିୟଡ଼ ଦେ କରବୁ ଆ ଭାଇ। ଏ ପିଲେ, ତୋର ଲାଲଟିନ ତ ନାଇନ ସେଟିଂ କରୁଥା ଫିଟିଂ। ତୋ ଲାଲଟିନ ତ ନାଇନ ସେଟିଂ କରୁଥା ଫିଟିଂ। କିଏ ସେ ଦେଲା, କାଁ ବୋଲି ଦେଲା? କିଏ ସେ ଦେଲା, କାଁ ବୋଲି ଦେଲା? କିଏ ସେ ଦେଲା, କାଁ ବୋଲି ଦେଲା? ତୋର ନାଁଟା ଲାଲଟିନ ରେ। ଓ। ହଁ। ଗୁଟେ ମୁଇଁ ବାଦ୍ୟଟେ ବଜାଲି ଆଜ୍ଞା। ହଁ। ଯେ ସେ ବାଦ୍ୟଟାକେ ଆମର ନରେନ୍ଦ୍ର ବାହାକ ବା ଆନିଲେ। ହଁ। ଆର୍ ବାଦ୍ୟ ତାରା ବାହାକ ବଜେଇ ନାଇଁ ଜାନବାର୍। ହଁ। ଖାଲି ଡଁଡ଼ର ପାର ବଜଉଛେ ବୋଇଲେ। ବେଶ। ଆରେ ହେଇଛେ ଅନ୍ଧାର ଲାଗୁଛେ ଡହର। ଇଟା କେନ୍ ଭାଗବତର 9 ନମ୍ବର ପୃଷ୍ଠାର କେତେ ଗାଲୁ ନା ବୋ ମାଧବ? 16 ଭନ୍ନି କାଣା ବୋଲଛ? 32 ଭନ୍ନା ମୁଇଁ ବଜାମି, ଦେଖୋ ତା ନରେନ୍ଦ୍ର ହେନୁ ନାଚତେ ଉଠୁବୁ ତୁଇ। ହଁ। ପାଏନ୍ ଦେଖ ଆର୍ ପେଟ୍ ଖୋଲିବୁ ରେ, ଅସୁବିଧା ନା ହୁଏ। ଏ ପିଲେ, ତୋର ଲାଲଟିନ ତ ନାଇନ ସେଟିଂ। ତୋ ଲାଲଟିନ ତ ନାଇନ ସେଟିଂ କରୁଥା ଫିଟିଂ ରେ। ତୋ ଲାଲଟିନ ତ ନାଇନ ସେଟିଂ କରୁଥା ଫିଟିଂ। ତୋ ଲାଲଟିନ ତ ନାଇନ ସେଟିଂ କରୁଥା ଫିଟିଂ। ହୋ ବୋ ପିଲା, ଆମେ ଖୁଦୁରୁକୁଣୀ ପୂଜା ଉପଲକ୍ଷେ ନାଚିଛୁ। ଆସିଛୁ। ଶ୍ଲୋକ ଗୁଟେ ବଜାମା। ହଁ। ହଁ ବୋ। ହଁ। ଇଟା ନା ସୁଭା ଟିକେ। ହଁ। ହ୍ୟାଲୋ। ହଁ। ଶ୍ଲୋକ ଗୁଟେ ବଜାମା। ହଁ। କମ ସେ କମ ଚାର ଧାଡ଼ି ଥିବାର କଥା ଆଜ୍ଞା। ହ୍ୟାଲୋ। ଦୁଇ ଧାଡ଼ିଆ ବହି ବାହାରଲାନ ବୋଲି ତମେ ନାଇଁ ଜାନଥାଇ। ନାଇଁ ଜାନି। ଚଂ ଚଂ ଚନ୍ଦ୍ରହାସ ଚକିତ ଚଚରା ପାତୁ ମାଂ ଦେବୀ ଦୁର୍ଗେ। ଦେବୀ ଦୁର୍ଗେ। ମାନେ ମୁଇଁ ଦୁଇ ତକ ପଢ଼ିଛେଁ, ଆର୍ ଆଗକେ ମୋର ପଢ଼ାବାର କେପାସିଟି ନାଇଁ। ଆର୍ ତଲକେ ନାଇଁ ନ, ନାଇଁ କେଁ? ଇଟାର କହେବାର ଅର୍ଥ ଇଟା। ହଁ। ଏ ପିଲା, ମାନ୍ ନିକେ ଯେହେତୁ ଆଇଛୁ, ହଁ। ସର୍ବପ୍ରଥମେ ମାଙ୍କର ଗୀତଟେ ଯିବାର କଥା। ହଁ, ହଁ। ଯା ଦେବୀ ସର୍ବଭୂତେଷୁ ଶକ୍ତିରୂପେଣ ସଂସ୍ଥିତା। ଯା ଦେବୀ ସର୍ବଭୂତେଷୁ ମାତୃରୂପେଣ ସଂସ୍ଥିତା। ଯା ଦେବୀ ସର୍ବଭୂତେଷୁ ପିତୃରୂପେଣ ସଂସ୍ଥିତା। ନମଃ ତସ୍ୟୈ, ନମଃ ତସ୍ୟୈ, ନମଃ ତସ୍ୟୈ ନମୋ ନମଃ। ହଏ ବାବୁ। ହଁ। ମୋ ଆଗର ମା ଗୁଟେ। ମୋ ଆଗର ମା ଚନ୍ଦ୍ରବିନ୍ଦୁ ଗୁଟେ। ମୋ ଆଗର ମା କେନ୍ଟା? କେନ୍ଟା? ଯେନ୍ ମା ଆମକୁ 10 ମାସ 10 ଦିନ ଗର୍ଭରେ ଧାରଣ କରି, ହଁ, ହଁ। ଅନେକ ଦୁଃଖ ଯନ୍ତ୍ରଣା ସହି କରି ଯେ ଆମକୁ ପ୍ରସବ କରିଛେ, क्या बात! ସେଟା ହଉଛେ ମୋ ଆଗର ମା। क्या बात! ସମଗ୍ର ଋଣ ସୁଝି ପାରମା। ହଁ, ହଁ। ତାହେଲେ ଆମର ଜନ୍ମଦାତ୍ରୀ ମାର ଋଣ କେବେ ସୁଝି ନାଇଁ ପାରୁ। ନାଇଁ ପାରୁ। ଏବଂ ମୋ ଆଗର ମା ଚନ୍ଦ୍ରବିନ୍ଦୁ ଗୁଟେ। ହଁ, ହଁ। ଯେନ୍ଟା କି ହଉଛନ୍ ଆଦିଶକ୍ତି ମା। क्या बात! ମା ପାର୍ବତୀଙ୍କ ଅଷ୍ଟମ ଅବତାର ହେଲା କେନ୍ଟା? କେନ୍ଟା? ସର୍ବମଙ୍ଗଳା। ହଁ, ହଁ। ସେ ମା ମଙ୍ଗଳାଙ୍କ ଅବତାର ହେଲା ମା ପାର୍ବତୀଙ୍କ ଅଷ୍ଟମ ଅବତାର। क्या बात! ଯେନ୍ଟା କି ଖୁଦୁରୁକୁଣୀ ପୂଜା ଉପଲକ୍ଷେ ପୂଜା ପାଉଛନ୍। ହଁ, ହଁ, ହଁ। ତ ବାବୁ, ହଁ, ସେ ହେଲେ ଦେବୀ କାତ୍ୟାୟନୀ। क्या बात! ମା ସିଂହବାହିନୀ। ହଁ, ହଁ। ମା ଅଭୟା। ହଁ। ମା ଦୁର୍ଗା। क्या बात! ମା କାଳୀ। ହଁ। ମା ଆଦିଶକ୍ତି। ତ ସେ ମା ହିଁ ବାବୁ ଆମକୁ ଦୁନିଆ ଦେଖେଇଛେ। क्या बात, क्या बात! ତ ଆସବା କେନ୍ତା ବୋଧରେ? ହଁ। ଏ ପିଲେ। ମା ଗୋ ମୋର ମା। ସ୍କେଲରେ ଗାମା, ସ୍କେଲରେ। ଇ ଉମା ଶାନ୍ତନୁ ବିଲେ ହେତ୍କି ନା ରଡୁଥିବେ, ତୁଇ ଯେନ୍ କିସମେ ରଡୁଛୁ ଯେ। ହଁ। ମୁଇଁ କି ହେ? ମା ଗୋ ମୋର ମା, ହକା କରୁଛେ। ସତେ କେନୁ 7-8 ଦିନ ହେଲାନ ପୁଆଲର ଭୁଖେ ମରୁଛେ କାଁ ବୋଲବୁ। ହେଡ଼କି ତୁର ରଡୁଛେ ଶାନ୍ତନୁ। ହଁ। କେସେଟ ତ ଫାଟି ଯିବାର ତୁଇ ଯେନ୍ କିସମେ ରଡୁଛୁ ଯେ। ମା ଗୋ ମୋର ମା, ମା ଗୋ ମୋର ମା, ସଙ୍କଟ ହାରିଣୀ ମା ଗୋ ବିରଜା। କେନ୍ତା ଉତରି ଆଉଛେ ଦେ, ବିରଜା। ହଁ। ବିରଜା। ଏଟା ମାଧବ ଦାଦା ହେଲେ କେନ୍ତା ଗାଇବା? କେନ୍ତା ଗାଇବା କହ ତ? ବିରଜା। ଗଲା ସେ ଶାନ୍ତନୁ। ସଙ୍କଟ ହାରିଣୀ। क्या बात रे! ମା ଗୋ ବିରଜା। ଅଭୟା। ତୋର ଛୁଆକେ କରବୁ ଗୋ ଦୟା। ଅଭୟା। ତୋର ଛୁଆକେ କରବୁ ଗୋ ଦୟା। ଅଭୟା। ତୋର ଛୁଆକେ କରବୁ ଗୋ ଦୟା ମା। ଅଭୟା। ତୋର ଛୁଆକେ କରବୁ ଦୟା। ମା ଗୋ ବିରଜା। ସଙ୍କଟ ହାରିଣୀ ମା ଗୋ ବିରଜା। ସଙ୍କଟ ହାରିଣୀ ମା ଗୋ ବିରଜା। ଅଭୟା, ଛୁଆକେ କରବୁ ଗୋ ଦୟା ମା। ଅଭୟା, ଛୁଆକେ କରବୁ ଗୋ ଦୟା। ଅଭୟା, ତୋର ଛୁଆକେ କରବୁ ଗୋ ଦୟା ମା। ଅଭୟା, ତୋର ଛୁଆକେ କରବୁ ଦୟା। ଏ ପିଲା, ଆମେ ହଉଛୁ ତାର ସବୁ ଛୁଆ। ତୋର ଛୁଆକେ ଯଦି ବି ତୁଇ ଦୟା ନାଇଁ କରବୁ ତ କିଏ କରବା ମା? ମୁଇଁ ବୁଲୁଛେଁ ଗୋ ତୋର ନାଁ ଗାଇ ଗାଇ, କରୁଣା ବର୍ଷା ଟିକେ ଦେ ଗୋ ଝରେଇ। ମୁଇଁ ବୁଲୁଛେଁ ତୋର ନାଁ ଗାଇ ଗାଇ, ମୁଇଁ ବୁଲୁଛେଁ ତୋର ନାଁ ଧରି ଧରି। ମୁଇଁ ବୁଲୁଛେଁ ଗୋ ତୋର ନାଁ ଗାଇ ଗାଇ, କରୁଣା ବର୍ଷା ଟିକେ ଦେ ଗୋ ଝରେଇ। ମୁଇଁ ବୁଲୁଛେଁ ତୋର ନାଁ ଗାଇ ଗାଇ, ମୁଇଁ ବୁଲୁଛେଁ ତୋର ନାଁ ଗାଇ ଗାଇ। ମହିଷାମର୍ଦ୍ଦିନୀ ମା ଗୋ ସଙ୍କଟ ତାରିଣୀ ମହାମାୟା, ମହାମାୟା, ମହାମାୟା। ଅଭୟା, ଛୁଆକେ କରବୁ ଗୋ ଦୟା ମା। ଅଭୟା, ଛୁଆକେ କରବୁ ଗୋ ଦୟା। ଅଭୟା, ତୋର ଛୁଆକେ କରବୁ ଦୟା ମା। ଅଭୟା, ତୋର ଛୁଆକେ କରବୁ ଦୟା। ଅଭୟା, ତୋର ଛୁଆକେ କରବୁ ଦୟା ମା। ଅଭୟା, ତୋର ଛୁଆକେ କରବୁ ଦୟା। बोल भाई प्रेम से। ଏ ପିଲା, ଇଟା ହଉଛେ ଦୁଇଟା ପାର୍ଟି କୀର୍ତ୍ତନ ଚାଲିଛେ। ଆଲୋଚନା, ସମାଲୋଚନା ଏବଂ ପର୍ଯ୍ୟାଲୋଚନା। ହଁ, ହଁ। ଆମେ ଦୁହି ପାର୍ଟି ଆଲୋଚନା ସମାଲୋଚନା କରମୁ। ହଁ। ଆପଣମାନେ ପର୍ଯ୍ୟାଲୋଚନା କରବେ କେନ୍ଟା ଠିକ୍ ହେ, ହଁ, ଆର୍ କେନ୍ଟା ଭୁଲ ହେ। ଭୁଲ। ମା ଖୁଦୁରୁକୁଣୀଙ୍କର, ସେ ମା ସର୍ବମଙ୍ଗଳାଙ୍କର ପୂଜା ଚାଲିଥିଲା। ଚାଲିଥିଲା। ଏବେ ଆମର ଭଉଣୀମାନେ, ହଁ, ଉପାସନା କରିଥିଲେ। ହଁ, ହଁ। ତ ବାବୁ, ମା ପାର୍ବତୀଙ୍କର ଅଷ୍ଟମ ଅବତାର ହେଲା ମା ସର୍ବମଙ୍ଗଳାଙ୍କର ଅବତାର। ହଁ। ଯେତେବେଲେ ସର୍ବମଙ୍ଗଳାଙ୍କର ଅବତାର ହେଲେ, ଅଷ୍ଟମ ଅବତାର, ହଁ, ହଁ। କେନ୍ ଦିନ ଥିଲା, କେନ୍ ତିଥି ଥିଲା, କେନ୍ ପକ୍ଷ ଥିଲା, ହଁ। ଆର୍ କେଥିର୍ ଲାଗି ମା ମଙ୍ଗଳା ଅବତାର ହେଇଥିଲେ, ମା ପାର୍ବତୀ। ଇଟା ହଉଛେ ଆଲୋଚନା ସମାଲୋଚନା। ଭାଇ, ଟିକେ ଶୁନି ରଖ। ଇଟା ତୁମର ଗାହକିଆ କଥା ଯାଇଛେ ପିଲା। ହଁ। ଆମର ବାହକିଆ କଥା ଟିକେ ହେଲା। ହଁ। ଯେ ଆମର ଗୁରୁ ମହାଶୟ, ହଁ, ଆମରନୁ ଶିଖବାର କେ ଚେଷ୍ଟା କରିଛନ୍। ହଁ। ସଭେ ତ ସବୁ କଥା ନାଇଁ ଜାନିଥାଉ। ହଁ। ଫେର ବି ଚେଷ୍ଟା କର୍ମା। କର୍ମା। ଯେ ମୃଦଙ୍ଗ ତଲେ ଥୁଆ ହେଇଥିସି। ହଁ। ଆମେ ଯେନ୍ କାନ୍ଧନିକେ ନେସୁ, ହଁ, କେନ୍ ମନ୍ତ୍ର ଉଚ୍ଚାରଣ କରସୁ? କରସୁ। ଯେତକି ଜାନିଛୁ ଭାଇ, ହଁ, ଚେଷ୍ଟା କର୍ମା। କର୍ମା। ଯଦି ଆମରଟା ଭୁଲ ହେ, ହଁ, ତୁମର ଠିକଟା କାଣା ଯେ ଆଜ୍ଞା ମାନକୁ ଜନାବ ତ। ଜନାବ। ତ ପିଲା, ମନ୍ତ୍ର କେନ୍ତା ଅଛେ? କେନ୍ତା ଅଛେ? ଯସ୍ୟାଂ ଶ୍ରୀମଜ୍ଯଶୋଦାସୁତ ପଦକମଳେ ନାସ୍ତି ଭକ୍ତି ନରାଣାମ୍। ନରାଣାମ୍। ଯସ୍ୟାଂ ମାବୀରକନ୍ୟାପ୍ରିୟରସଗୁଣନେ ନାନୁରକ୍ତା ରସଜ୍ଞା। ରସଜ୍ଞା। ଧିକ୍ ତାଂ ଧିକ୍ ତାଂ ଧିକ ଏତାନ୍ କଥୟତି ତ୍ରିଶତଂ କୀର୍ତ୍ତନୌ ସ ମୃଦଙ୍ଗ। ମୃଦଙ୍ଗ। ଭାଇ, ଇଟା ତୁମର ଉତ୍ତର ଯଥାର୍ଥ ଯାଇଛେ। ଯାଇଛେ। ଆର୍ ଗୁଟେ ପ୍ରଶ୍ନ ପଚରେଇଛନ୍ ରେ ପିଲା। କାଣା? କେନ୍ଟା ସେଟା? କେନ୍ଟା? ମା ବାପା ନାଇଁ। ଘର ନାଇଁ କି ଦ୍ୱାର ନାଇଁ, ମାତା ନାଇଁ କି ପିତା ନାଇଁ। ମା ବାପା ନାଇଁ। ହଁ, ହଁ। ଘର ଦ୍ୱାର ନାଇଁ। ପିଲା କରୁଛୁ। ପିଲା ଜନ୍ମ ସାଇଁ ସାଇଁ। ହଁ। ଏଇଟା ପଞ୍ଜୁରୀ ଭିତରେ ସାରିବ। ହଁ। ଠିକ କଥା ଭାଇ। ହଁ। ନାନା ମୁନିଙ୍କ ନାନା ମତ। ହଁ। ବେଶ। କେନ୍ ବହିତି ଥାଇ ବିଲ୍ ପାରେ। ହଁ। ଭାଇ, ମାଧ ଗାହକେ, ହଁ, ଟିକେ ଡଢା ନା ଟେକେଇ ବୋଲିକିରି, ହଁ, ଇଥିର ଉତ୍ତରଟା ଟିକେ ଆଜ୍ଞା ମାନକୁ ଶୁନେଇ ନେବ ଟିକେ। ହଁ। ଘର ଦ୍ୱାର କିଛି ନାଇଁ। ହଁ। ମା ବାପା କିଛି ନାଇଁ। କିଛି ନାଇଁ। ଧୁରକୁଟ ଛୁଆ ଜନ୍ମ କଲେ ଯାଇ ପାରେ ତାହିଁ। ଛି, ଛି, ଛି। ଇଟା ମାନେ କେନ୍ କେନ୍ ପାସୁ ରେ ଏନ୍ତା ବହି ମାନେ ଜାପାନ ଫାପାନ ଆଡ଼େ ମିଲୁଥିବା ଯେ ଇ ବହି। ଆମର ଓଡ଼ିଶାର ଲେଖା ତ ଇ ବହି ନା ହେଇଥିବା ଭାଇ। ହଁ। ପାଗଲ ହେଇଗଲନ। ହସୁଛେ ବେଡ଼ି, ଲାଜୁଛେ ଦାଦା, ନାଇଁ ବୋଲୁ ରେ। ବଲବା ରେ। ବଲବା। କିଏ ଗୁଟେ ଫୋନେ ନମସ୍କାର କରି ବସଲା ନା ତାକେ। ବେ। ଉଲଗି ହଉଛେ କି ହେଲୋ କୁଜି ରେ? ଅନ୍ଧାର ରାତ। ଓରେ ଅନ୍ଧାର କେ ଉକିଆ ଯେ ଡ୍ରାଇଭର। ତାର ଉତ୍ତରଟା ଫିରୋ। ହଁ। ଯେ ଭାଇ, ଘର ନାଇଁ କି ଦ୍ୱାର ନାଇଁ। ବେ। ହଁ। ମାତା ନାଇଁ କି ପିତା ନାଇଁ। ଛୁଆ ଜନ୍ମ କରୁଛେ ସାଇଁ ସାଇଁ ବଲା। ସାଇଁ ସାଇଁ। ତୋର କଥା ଠିକ ଭାଇ। ଠିକ। କେନ୍ କିସମେ କିଏ ଲେଖୁଛେ? ହଁ। କେନ୍ କିସମେ କେତେ ବେଲିଆ ସେଟା ତୁଇ ପଢୁଛୁ? ହଁ। କେନ୍ତି କରି ମନେ ରଖିକରି ଏତ୍କି ଲୋକର ଆଗରେ ତୋର ମୁହେଁ ଫିଟୁଛେ ସେଟା? ସାଇଁ ସାଇଁ। ସାଇଁ ସାଇଁ ଆର୍ ଘାଇଁ ଘାଇଁ। ଇଟା ମଲେ ସେ ହସ୍ପିଟାଲ ବାଲେ ବି ଏନ୍ତେ ଛୁଆ ପୁତା ରଖବେ କେନୁ ରେ? ହଁ। ଯେତ୍କି ହେବା ଯେ ଇଟା ଅବଶ୍ୟ ସରକାର ବଦଲିଛେ। ହଁ। ନୂଆ ନୂଆ କ୍ୱାର୍ଟର ମାନେ ତିଆର ହେଲାନ। ହଁ। ଇ ପାଖେ ଆଖେ ଛୁଆ ଜନ୍ମ କରବେ ଯେ କହେବୁ ଭାଇ, ହସ୍ପିଟାଲ ଆଡ଼େ ରଖି ରୁଖା ହେଲେ ହେବା। ହଁ, ହଁ। ଅଯଥା କେନ୍ ଫିଲ୍ଡ ଆଡ଼େ ଯଦି ଜନ୍ମ କରିନେବେ ବେଲେ ମଲୁ ଫେର୍। ହଁ। ନା ବୋ ପିଲା। ହଁ। ଜନ୍ମ କରୁଛନ୍ ସାଇଁ ସାଇଁ। ପିଠା ଖୋଇବିଲ ବୁନିହାନ ଗାଡ଼ିଟେ ଲାଗିଥିବେ କି ନାଇଁ? ଧାଇଁ, ଧାଇଁ। ରେଲେ ଯାଉଥିବେ, ଏଟା ବୋଲେରୋ ଫୋଲେରୋ ତ ନାଇଁ ପାରେ ହେତ୍କି ପିଠା ଖୁଆ। ତ ବାବୁ, ଆସବା? କେନୁ ଶିଖସି ବୋଲି ଜାଣିତା ପ୍ରଶ୍ନ ମାନେ। ଅନ୍ଧାର। ଆର୍ ପିଅଡ଼େ ଦେ ଯାଉ, ସେଟା ଫେର ପଚରାବା। କେନ୍ଟା? କାଣା କି? କାଣା? ଶାଶୁଘରକୁ ଜୁଏଁ ପିଲା ଗଲା। ହଁ। ଜୁଏଁ ପିଲା ସେନୁ ଯାଇକିରି ଗର୍ଭବାସ ହେଲା। ଇଟା ଫେର ପଚରାସି ନା ହୋ। ଏନ୍ତା ମାନେ ପଚରା ପିଲା ତୋର ଧୁମ ନା ହେବା, ମାର୍କେଟ କରିନେବୁ ତୁଇ। କାଁ କରି ବେଲେ ମାତା ପିତା କିଛି ନା ଥାଇକରି ଏନ୍ତେ ଛୁଆ ହେଇଯିବାଟା କମ୍ କଥାଟେ। ସବୁଥିରେ ହେଡକ୍ୱାର୍ଟର ଅଫିସ ନରେନ୍ଦ୍ର ଗାଁ ବୋଲିଛେ ମୁଇଁ। ବୁଠି ଏନ୍ତେ ଛୁଆ। ମଲୁ ଶାନ୍ତନୁ। ଆସୁ, ଆସୁ। ତୁଇ ବିଲ୍ ପାଞ୍ଚ ସାତଟା ଛକିଲବୁ ବାଗି ଲାଗୁଛି। ଆସୁ, ଆସୁ। ଅନ୍ଧାର ରାତି ଗୋ ବାଟ ଚାଲୁଥିଲା ଗୋ, ବାଟ ଦେସୁ ତୁଇ ଭାଙ୍ଗି। ଆଖି ଲୁହ ଦୁଖେ ଝରି ଗଲେ ମା ଗୋ, ବନତେ ଦେସୁ ତୁଇ ଡାକି। ଆଖି ଲୁହ ବାଟ ଚାଲୁଥିଲା ଗୋ, ବାଟ ଦେସୁ ତୁଇ ଭାଙ୍ଗି। ଆଖି ଲୁହ ଦୁଖେ ଝରି ଗଲେ ମା ଗୋ, ବନତେ ଦେସୁ ତୁଇ ବୁଝି। ମୁଇଁ ବୁଲୁଛେ ତୋର ନାଁ ଗାଇ ଗାଇ, କରୁଣାର ବର୍ଷା ଟିକେ ଦେ ଗୋ ଝରେଇ। ମୁଇଁ ବୁଲୁଛେ କେ ଦେ ଗୋ ଝରେଇ। ମୁଇଁ ବୁଲୁଛେ ତୋ ନାଁ ଗାଇ ଗାଇ, କରୁଣା ବରଷା କେ ଦେ ଗୋ ମାଇ। ମହିଷାମର୍ଦ୍ଦିନୀ ମାଗୋ ମଙ୍ଗଳକାରିଣୀ ମହାମାୟା, ମହାମାୟା, ମହାମାୟା। ଏ ପିଲା। ପ୍ରଭା, ଅଭୟା, ତୋର ଛୁଆକେ କରି ଦିବୁ। ଛୁଆକେ କରି ଦେ ଦୟା। ଅଭୟା, ତୋର ଛୁଆକେ କରୁ ଦୟା ମା। ଅଭୟା, ତୋର ଛୁଆକେ କରବୁ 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 ଦୟା। बोल भाई प्रेम से। ଆମର ଭକ୍ତମାନେ, ହଁ, ଆମର କଳାରେ ମୁଗ୍ଧ ହେଇ, ହଁ, ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ହଁ। ଆମର କଳାର ସମ୍ମାନ ରକ୍ଷା କରି, ବେଶ। ଆମର କଳାର ସମକକ୍ଷ ଗୁଟେ ଆମର ବାୟକଟେ ଅଛନ୍, ଆମର ଅନିଲ ଭାଇ, ହଁ, ଯେନ୍ଟା କି ବୁର୍ଲାନୁ ଆଇଛନ୍। ହଁ। ମା ମଙ୍ଗଳା, ହଁ, ସମସ୍ତଙ୍କର ମଙ୍ଗଳ କାମନା କରିଥାନ୍ତୁ ବୋଲାନ୍ତୁ, ସାଗରେ କବା। ହରି ବୋଲ। ଆଉରେ କବା। ହରି ବୋଲ। ଆଉରେ କବା। ହରି ବୋଲ। ଏ ପିଲା। ଆମର ଭାଇ ଆମକୁ ପ୍ରଶ୍ନ କରିଥିଲେ। କରିଥିଲେ। ଯଥାର୍ଥ ଉତ୍ତର ଆମେ ଦେଇ ସାରିଛୁ। ହଁ। ଯଦି ଆମରଟା ଭୁଲ ଭାଇ, ହଁ, ତୋର ଠିକଟା କାଣା ଯେ ଲୋକକୁ କହିନେବୁ, ପଛେ ଗାଲି ହେବ। ଇହାନି ନା ହୋ। ସେ ରଙ୍ଗୁ ସମୟ ଅଛେ। ହଁ। ଯେନ୍ତା ଖାନା ପିନା କରସ, ହେନ୍ତା ଖାନା ପିନା କରବ, ହେନ୍ତା, ହଁ, ଯେନ୍ତା ଗାଧା ପଡା କରସ, ହେନ୍ତା କରବ, ଅଯଥା ଗାଲି ଗୁଲା ନାଇଁ ହୋ। ହଁ। ପ୍ରଶ୍ନ ଦେମା? ହଁ। କେନ୍ଟା? କେନ୍ଟା? ମା ମଙ୍ଗଳାଙ୍କର ପୂଜା ଉପଲକ୍ଷେ ଆମେ ନାଚି ଆସିଛୁ। ହଁ। ଯେ ମା ମଙ୍ଗଳା, ହଁ, ଯେତେବେଲେ ପୂଜା କରାହେସି ବାବୁ, ହଁ, ପହେଲା ମୂର୍ତ୍ତିକେ ଶୁଦ୍ଧତା କରାହେସି। ବେଶ। କେନ୍ ମନ୍ତ୍ର? କେନ୍ଟା? ଓଁ ଅପବିତ୍ର ପବିତ୍ର ବା ସର୍ବାବସ୍ଥାଗତୋପି ବା। ହଁ। ଯଃସ୍ମରେତ୍ ପୁଣ୍ଡରୀକାକ୍ଷଂ ତଥା ସଭ୍ୟନ୍ତରା ଶୁଚି। ତରା ଶୁଚି। ହେନ୍ତା ନରେନ୍ଦ୍ର ଭାଇ, ମା ମଙ୍ଗଳାକେ ଆମେ ପୁଷ୍ପମାଲ୍ୟ ଅର୍ପଣ କରୁଛୁ। କରୁଛୁ। କେନ୍ ମନ୍ତ୍ରକେ ଉଚ୍ଚାରଣ କରି କରି ଆମେ ପୁଷ୍ପମାଲ୍ୟ ଅର୍ପଣ କରୁଛୁ? ପ୍ରମାଣ ସହିତ। ସବାଲ ଭैया हमने। ଆର୍ ସେଟା ଟିକେ କହବୁ ତ ଭାଇ। ସାଇଁ ସାଇଁ ବୋଲ। ହେନ୍ତେ ଯେନ୍ ସାଇଁ ସାଇଁ ହେଇଗଲେ ଧୁମ୍ ଧୁମ୍। ପୁରା ମହାନ ମୁସ୍କିଲ ବୋ। ମହା ମୁସ୍କିଲ। ତ ବାବୁ, ଗୀତଟେ ଫରମାସ କରିଛନ୍। ଆମର ଭାଇ ଗାଇଥିଲେ ରାମାୟଣ ଉପରେ ଗୁଟେ ଗୀତଟେ। ଯେ କୈକେୟୀ ମାତା ଦୁଇଟା ବର ମାଗିଥିଲେ ଦଶରଥ ରାଜାକୁ, ଯେ ଗୋଟେ ବର ହେଲା ରାମଚନ୍ଦ୍ର 14 ବର୍ଷ ବନବାସ ଯିବେ, ହଁ, ଆର୍ ଗୋଟେ ବର ହେଲା ଭରତ ମୋର ପୁଅ ରାଜା ହେବା ବୋଲି। ହଁ। ଯେ ଯେତେବେଲେ ପିତୃସତ୍ୟ ବୋଲି ରାମଚନ୍ଦ୍ର ବନବାସ ଗଲେ, ଗଲେ। ଯେ ଦଶରଥ ରାଜା, ହଁ, ହାରାମ ହାରାମ ବୋଲିକରି ତାଙ୍କର ମୃତ୍ୟୁ ହେଇଯାଇଛି। ହେଇଛେ। ଯେ ସକାଲ ପାଲେ ରାମ ରାଜା ହେବାର କଥା, ହଁ, ରାମକେ କହିଗଲେ କାଁ ବୋଲିକରି? କାଁ ବୋଲି? ଦଶରଥ ରାଜା କହୁଛନ୍। ହଁ। ବନବାସୀ ନା ରଡ଼ ବୁଝ। ହେଲୁ ବନବାସୀ, ବନବାସୀ ତୋର ମାର ଲାଗି। ସକାଲ ପାଇଥିଲେ ତୁଇ ହେଇଥିତୁ ରଜା, ବନବାସୀ ହେଇ ତୁଇ ପାଏଲୁ ସଜା। କାନ୍ଦୁଛେ ଅଯୋଧ୍ୟା, ବନବାସୀ ହେଲୁ ବନବାସୀ, ବନବାସୀ ତୋର ମାର ଲାଗି। ଗୀତକେ ଥାବେ ଥାବେ ଗାଇନୁ। ହଁ। ବେଶୀ ରଡ଼ବାର କାଣା ଅଛେ? ଶୁନବେ ଲୋକ୍। ରଡ଼ୁଥିବୁ ଯେ କାଁ ଶୁନବେ? କେନ୍ତା ଗାଏଲେ? ଏ ପିଲେ। ବନବାସୀ, ହେଲୁ ବନବାସୀ, ବନବାସୀ, ତୋର ମା ଲାଗି। ବନବାସୀ, ହେଲୁ ବନବାସୀ, ବନବାସୀ, ପାଇଛି ରେ, ତୁଇ ହୋଇଛୁ ରଜା। ବନବାସୀ ହେଇ ତୁଇ ପାଏଲୁ ସଜା। ବନବାସୀ ହେଇ ତୁଇ ପାଏଲୁ ସଜା। କାନ୍ଦୁଛେ ଅଯୋଧ୍ୟା। ବନବାସୀ ହେଲୁ ବନବାସୀ, ବନବାସୀ ତୋର ମା ଲାଗି। ବନବାସୀ ହେଲୁ ବନବାସୀ, ବନବାସୀ ତୋର ମା ଲାଗି। ହଁ। ମରିଯିବା। ମା ପାର୍ବତୀଙ୍କର ଅଷ୍ଟମ ଅବତାର ହେଲା ସର୍ବମଙ୍ଗଳାଙ୍କର ଅବତାର। ହଁ। କେନ୍ ଦିନ, କେନ୍ ମାସ, କେନ୍ ପକ୍ଷରେ, ହଁ, ମା ମଙ୍ଗଳାଙ୍କ ଅବତାର ନେଇଥିଲେ? ଆର୍ କେଁଥିର୍ ଲାଗି ମା ମଙ୍ଗଳାଙ୍କର ଅବତାର ହେଇଥିଲେ ମା ପାର୍ବତୀ? ଅଷ୍ଟମ ଅବତାର କେଁଥିର୍ ଲାଗି ହେଇଥିଲେ? କେଁଥିର୍ ଲାଗି? सवाल भेजा हमना, जवाब सोच लेना। हाँ। शास्त्रों की सबूत देकर अभी इस पंडाल में बता देना। हाँ। फूल है गुलाब का, सुगंध लेते जाइए। हाँ। सवाल है कीर्तन का, जवाब देते जाइए। बेस। ହଁ। ଏ ପିଲେ, କାନ୍ଦୁଛେ, ହଁ କାନ୍ଦୁଛେ, ଇ ଅଯୋଧ୍ୟା ନଗରରେ, ଗଲୁ ରେ, ଛାଡ଼ି ଗଲୁ ରେ, ରାଜ ସିଂହାସନରେ। କାନ୍ଦୁଛେ, କାନ୍ଦୁଛେ, ଇ ଅଯୋଧ୍ୟା ନଗରେ, ଗଲୁ ରେ, ଛାଡ଼ି ଗଲୁ ରେ, ରାଜ ସିଂହାସନରେ। କାନ୍ଦୁଛେ, କାନ୍ଦୁଛେ, ଇ ଅଯୋଧ୍ୟା ନଗରରେ, ଗଲୁ ରେ, ଛାଡ଼ି ଗଲୁ ରେ, ରାଜ ସିଂହାସନରେ। କାନ୍ଦୁଛେ, କାନ୍ଦୁଛେ, ଇ ଅଯୋଧ୍ୟା ନଗରେ, ଗଲୁ ରେ, ଗଲୁ ରେ, ଛାଡ଼ି ସିଂହାସନରେ। ତୋର୍ ମା କୈକେୟୀ ଇଟା କାଣା କଲା ରେ? ତୋର୍ ମା କୈକେୟୀ ଇଟା କାଣା କଲା ରେ? ବର୍ ମାଗି ନେଇ ବନେ ପଠେଇ ଦେଲା ରେ। ବର୍ ମାଗି ନେଇ ବନେ ପଠେଇ ଦେଲା ରେ। ହେଲା ରେ ଅବୁଝା। ବନବାସୀ ହେଲୁ ବନବାସୀ, ବନବାସୀ ତୋର ମାର୍ ଲାଗି। ବନବାସୀ ହେଲୁ ବନବାସୀ, ବନବାସୀ ତୋର ମାର୍ ଲାଗି। ବନବାସୀ ହେଲୁ ବନବାସୀ, ବନବାସୀ ତୋର ମାର୍ ଲାଗି। ଆବେ ଥମେ ବୋଲ। ହଁ। ବିଲକୁଲ। ହଁ, ହଁ। ତ ପିଲାରେ। ହଁ। ସେଇ। ହଁ। ଭାଇଜାନ। ଜାନମା ବେଲେ। 5 ମିନିଟ। ଆବାଜ। ହଁ, ଆବାଜ। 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 बोलो माँ सर्वमंगला माता की जय। बोलो माँ सर्वमंगला माता की जय। बोलो सर्वमंगला माता की। बोलो सर्वमंगला माता की। हेलो। ଲା ଲା ଲା।